ତ ଗୁଡ୍ ମର୍ଣ୍ଣିଂ ଭାଇମନ୍, ଆଶା କରବି ସବୁ ଲୋକ୍ ଭଲରେ ବାସ୍। ଆମର୍ ଜଙ୍ଗଲି ଭିଡିଓ ଦେଖବା ଭାଇମନ୍। ତମର୍ ବାଟେ ବର୍ଷା ଆସିଛେ କି ନାଇଁ ଭାଇମନ୍? ଆଜି ଆମର୍ ବାଟେ ବର୍ଷା ଆସିଛେ। ତ ଆଜି ବି ଜଙ୍ଗଲ ବୁଲକେ ଆଇଲିଛି ଭାଇମନ୍, ଦେଖତେ ରହବାସ୍ ତୁମେ। ଦେଖ, ବଢ଼ିଆ ବଢ଼ିଆ ଦିଶୁଛେ ଭାଇମନ୍। ତ ଆଶା କରବି ଯେ ଭାଇମନ୍ ସବୁ ଲୋକ୍ ଭଲରେ ବାସ୍। ଯଦି ନୂଆରେ ଚ୍ୟାନେଲ୍‌କେ ଭିଜିଟ୍ କରଲା ବୋଲେ ସବସ୍କ୍ରାଇବ୍, ଆର୍ ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍ କରବାସ୍। ତ ଭାଇମନ୍, ଆଗେ ଯୋ, ଆଗକେ ଆର୍ ଦେଖବୁ। ତ ଭାଇମନ୍, ଏନ୍ତି ଅଛି ଆମର୍ ଗାଁର ଜଙ୍ଗଲ। ଆର୍ ଆଗେ କେନ୍ ଗଲେ ଅଛି ଭାରତମାଲା। ତ ଭାଇ, ବେଶୀ ବଡ଼ ଗଛ ନାଇଁ, ପତଲା ଗଛ ଅଛି, ତଲେ ବୁଟା ବେଶୀ ଅଛି। ତ ଭାଇମନ୍, ପଶି ନା ଜଙ୍ଗଲ ଭିତରେ। ଭାଇମନ୍, ଇ ବାଟ ନେ ଆଇଲେ ଇଲାଗ ବୁଲକ୍ କୋଉ ଆଏ। ଇ ବାଟେ ଗଲେ କୋନା ନେଉଆ, ଇ ବାଟେ ଗଲେ କୋନା ନେଉଆ, ମୁଇଁ ତ ନୂଆରେ ଆଇଲି ଭାଇମନ୍। ହଁ, ପଶି ଯାଅ ଇ ବାଟକେ ଯିବା। ତ ଭାଇମନ୍, ଡର ତ ଲାଗ୍ସି ବାଲୁ ବାଲା ହି ରବାଇ ବୋଲତେ। ପଶବା ଦେ ପଶି ଦେଲି ଜଙ୍ଗଲ ଭିତରେ, ବାଲୁ ବାଲା କେ ଡର ଭାଇମନ୍। ଭାଇମନ୍, ଏନ୍ତି ଅଛି ଆମର୍ ଗାଁର ଜଙ୍ଗଲ ଏଇଟା। ୟା କ୍ୟୁଟ୍ ଲାଗ୍ସି ଭାଇମନ୍। ତ ବର୍ଷା ଆସିଛେ ଭାଇମନ୍, ସ୍ପିଡ୍ ତ ଚାଲକେ ନା ହୁଏ। ତ ଭାଇମନ୍, ଦେଖତେ ରହବାସ୍, କେନ୍ତା ଅଛି ଇଲାଗର ଜାଗା।